ସବୁ ହତ୍ୟାର କଥା ତ ପଚରଉଛନ୍ ଯେ ଉତ୍ତର ଦଉଛ, ବେଲେ ପରଘର୍ ଝି ବୁହେନକେ ଏକଲା କେ କାଁ ଲାଗ୍ସି ଯେ କହ। ଆଚ୍ଛା, ଯଦି ମଦ ଖାଏମା ବେଲେ ଆମକୁ କେନ୍ ପାପଟା ଲାଗିଥିବା ଜାଣିଛ? କେନ୍ ପାପ ଲାଗବା? ମଦ ଖାଇଲେ ଗୋଟେ ପାପ ଲାଗବା। ମଦ, ମାଂସ, ଯୁବା ସ୍ତ୍ରୀ, ଏ ଅଟେ ଜୁଆନଙ୍କର। ନାଇଁ, ପାପ ତ ମଣିଷ ଜନ୍ମ ପାଇଛୁ ମାତ୍ରକେ ସମସ୍ତଙ୍କର ଦେହରେ ପାପ ଭରି ରହିଛି। ହଁ, ହଁ। ପାପ ବଲବାଟା ଗୋଟେ ନାଇଁ ପୁତା। ଯଦି ବି ପାପ ସମସ୍ତେ କରିଛନ୍, ତ ଆମେ ଅଜାଣତରେ ଯଦି ଚାଟିଟେ ମାରିଦେମା, ସେଟା ମଧ୍ୟ ପାପ। ହୟ ଗୋ। ତ ସେଟା ପାପ କଥା ଛାଡ଼ି ଦିଅ। ପାପ ଭିତରେ ମହାପାପ ହଉଛେ ପାଞ୍ଚଟା। ସେ ପାଞ୍ଚଟା ମହାପାପ ଯିଏ କରିଛେ, ନିଶ୍ଚିନ୍ତ ଭାବରେ ସେଇ ନରକ କୁଣ୍ଡକୁ ହିଁ ଯିବ। ହଁ, ହଁ। ଆଚ୍ଛା, ସେ ପାଞ୍ଚଟା ମହାପାପ କେନ୍ କେନ୍ ଦୋଷକେ ନେଇକରି ମହାପାପ ହେସି? କାଁ କାଣା ଦୋଷ କଲେ ମହାପାପ ଲାଗ୍ସି? କାଁ କାଣା? ଶୁନବ? ହଁ। ତମର ବଡ଼ଟାକେ ଖାଇ ଧର। ଆହେ ଶୁଣ ଶୁଣ ସୁଜ୍ଞ ଜନ, ଦେଇ କରି ମନ ହୋ ସାଧୁ ଜନ। ଯାହା ପୁରାଣରେ ଯେ ପ୍ରମାଣ। ଆହେ ଶୁଣ ଶୁଣ ସୁଜ୍ଞ ଜନ, ଦେଇ କରି ମନ ହୋ ସାଧୁ ଜନ, ଯାହା ପୁରାଣରେ ଯେ ପ୍ରମାଣ। ତ ମହାପାପ ହଉଛି କେନ୍ଟା ଜାଣିଛ? କେନ୍ଟା ଗୋ? କେନ୍ଟା? ଆଗୋ ଗୋ ହତ୍ୟା ଯେ କରଇ ଶୁଣ ସୁଧ ଜନ, ମହାପାପ ସେହୁ ଜନ କରଇ ଅର୍ଜନ। ଆଗୋ ବ୍ରହ୍ମ ହତ୍ୟା ଯେ କରଇ ଶୁଣ ସାଧୁ ଜନ, ମହାପାପ ସେହୁ ଜନ କରଇ ଅର୍ଜନ। ଆରେ ଏଥୁ ଅନ୍ତେ ଯାହା ହେଲା ଶୁଣ ଦେଇ ମନ ହୋ ସାଧୁ ଜନ, ଯାହା ପୁରାଣରେ ଯେ ପ୍ରମାଣ। ତ କାଣା ହେଇଛେ ଜାଣିଛ? ଯିଏ ଯଦି ଗୋ ହତ୍ୟା ଦୋଷ କରବା, ତାକୁ ମଧ୍ୟ ମହାପାପ ଲାଗିଥିବା। ହଁ, ହଁ। ଯିଏ ଯଦି ବ୍ରହ୍ମ ହତ୍ୟା ଦୋଷ କରବା, ହଇ ଗୋ। ତାକୁ ମଧ୍ୟ ମହାପାପ ଲାଗିଥିବା। ଲାଗବା ଗୋ। ତ ଦୁଇଟା ମହାପାପର କଥା ହେଲା। ଆଉ କେନ୍ କେନ୍ଟା ବଚଲା? କେନ୍ କେନ୍ଟା? ଆଗୋ ଯେ କରଇ ମଦ୍ୟପାନ ଶୁଣ ସାଧୁ ଜନ, ମହାପାପ ସେହୁ ଜନ କରଇ ଅର୍ଜନ। ଆଗୋ ଯେ କରଇ ସ୍ୱର୍ଣ୍ଣ ଚୋରି ଶୁଣ ସୁଜ୍ଞ ଜନ, ଆରେ ମହାପାପ ସେହୁ ଜନ କରଇ ଅର୍ଜନ। ଆଗୋ ଗୁରୁ ପତ୍ନୀକୁ ଯିଏ କରଇ ରମଣ ହୋ ସୁଜ୍ଞ ଜନ, ମହାପାପ କରଇ ଅର୍ଜନ। ଗୋ ହତ୍ୟା, ବ୍ରହ୍ମ ହତ୍ୟା, ମଦ୍ୟପାନ, ସୁବର୍ଣ୍ଣ ଚୋରି ଏବଂ ଗୁରୁପତ୍ନୀ ହରଣ। ଇ ପାଞ୍ଚଟା ଭୁଲ କାମ ଯିଏ କଲା, ବୋଇଲେ ତାକୁ ମହାପାପ ଲାଗିଥାଏ। ଲାଗବା। ଆଉ ସେଇ ନର୍କ କୁଣ୍ଡରେ ହିଁ ଭୋଗ କରିଥାଏ। ହଁ, ହଁ। ଆଚ୍ଛା, ଇ ପାଞ୍ଚଟା ମହାପାପ ଲାଗି ବି ଗଲା। ହଏ ଗୋ। କେନେ ଜାନି କରି କରସି, କେନେ ଅଜାଣତି ହେଇ ବି ଯାସି। କରୁ କରୁ କରଣ ପୁତା, ହଗୁ ହଗୁ ମରଣ। ଭାଗ ଗୋ। ହଁ, କରୁ କରୁ ମହାପାପ ଲାଗି ବି ଯିବା। ହଁ। ଏ ପାଞ୍ଚଟା ମହାପାପର ପ୍ରାୟଶ୍ଚିତ କେନ୍ତା କରି ହେବାର ପଡବା? ଯଦି ପାଞ୍ଚଟା ପାପ ଆମର ଦେହତି ଲାଗିଛେ, ବୋଇଲେ ତାର ପାପର ପ୍ରାୟଶ୍ଚିତ କେନ୍ତା କରି ହେବା? ହଁ, ହଁ। ଶୁନ, ଯେକୌଣସି ସମସ୍ୟାର ସମାଧାନ ଥାଏ। ହଏ ଗୋ। ଗୋଟେ ଗୋ ହତ୍ୟା ହେଇ ବି ଯିବା। ହଏ, ହଏ। ବୋଇଲେ ତାର ମୁକ୍ତି କେନ୍ତା କରି ହେବା ହେ? ମୁକ୍ତି ରେ ଗାଁ ଛୁଆ। ମୁକ୍ତି, ମୁକ୍ତି କେନ୍ତା କରି ପାଏମା? କେନ୍ତା କରି? ଆଗୋ ଯେ କରଇ ଗୋ ହତ୍ୟା, ଶୁଣ ସାଧୁ ଜନ। ଆଗୋ ସହସ୍ର ଗୋ ଦାନ କରିବ ବହନ। ଆଗୋ ଯେ କରଇ ବ୍ରହ୍ମ ହତ୍ୟା, ଶୁଣ ସୁଜ୍ଞ ଜନ। ସହସ୍ର ବ୍ରାହ୍ମଣକୁ ସେ କରିବ ଭୋଜନ। ଆଗୋ ସେ ପାପରୁ ମୁକ୍ତି ହେବ, ଶୁଣ ଦେଇ ମନ ହୋ ସାଧୁଜନ, ଯାହା ପୁରାଣରେ ଯେ ପ୍ରମାଣ। ତ ଯଦି ଗୋ ହତ୍ୟା ମହାପାପ କରିଛୁଁ ବଏଲେ ସହସ୍ର ଗୋ ଦାନ କରି କରି ସେ ପାପରୁ ଆମେ ମୁକ୍ତି ହେମା। ପାଇମା ଗୋ। ଯଦି ବ୍ରହ୍ମ ହତ୍ୟା ଦୋଷ ଯଦି ଆମକୁ ଲାଗିଛେ, ହଁ, ହଁ। ବଏଲେ ସହସ୍ର ବ୍ରାହ୍ମଣକେ ଡାକି କରି ଆମେ ଭୋଜନ ଖୁଆବାକେ ପଡ଼ବା। ହଁ। ଆଉ ମଦ୍ୟପାନ। ଚାରିଟା ଗାଈ ଏବଂ ଚାରିଟା ବାଛୁରୀ ଦାନ ଦେଇକରି ବ୍ରହ୍ମ ହତ୍ୟାରୁ ମୁକ୍ତି ପାଏମା। ପାଏମା ଗୋ। ତାପରେ କାଣା ଆସବା? କାଣା? ଗୋ ହତ୍ୟା ଗଲା, ବ୍ରହ୍ମ ହତ୍ୟା ଗଲା। ଏବେ ମଦ ପିଇବାଟା ବି ଆଜିକାଲି ଲୋକ୍ ଗୁରସ୍ ନାଇଁ ପିଇବାର, କିନ୍ତୁ ମଦକେ ପିଉଛନ୍। ହଁ। ଗୁରସ୍ ଘର ଘର ଆଣିଦେଲେ ଘର ଘରେ ମନା କରୁଛନ୍। ହୟ ଗୋ। କିନ୍ତୁ ମଦର ଲାଗି ଭାଟିରେ ଭିଡ଼ ଲାଗୁଛେ। ହଁ। କିନ୍ତୁ ମଦ ଖାଇକରି ଯଦି ଭୁଲରେ ବି ଯଦି ଆମେ ପାପ ଅର୍ଜନ କରିଛୁ, ସେ ମଦ ଖାଇଲେ ମଧ୍ୟ ମହାପାପ ଅର୍ଜନ। ହୟ ଗୋ। ତ ସେ ମଦ୍ୟପାନରୁ ଆମେ କେନ୍ତା କରି ବଞ୍ଚିତ ହେମା? କେନ୍ତା କରି ଗୋ? ଆଗୋ ଯେ କରଇ ମଦ୍ୟପାନ, ଶୁଣ ସାଧୁ ଜନ। ଆଗୋ ଚାନ୍ଦାୟଣ ବ୍ରତକୁ ସେ କରିବ ପାଳନ। ଆଗୋ ଯେ କରଇ ସ୍ୱର୍ଣ୍ଣ ଚୋରି, ଶୁଣ ସୁଜ୍ଞ ଜନ। ବିଷ୍ଣୁ ମନ୍ତ୍ର ଲକ୍ଷ ଥର କରିବ ଗାୟନ। ସେ ପାପରୁ ମୁକ୍ତି ହେବ, ଶୁଣ ଦେଇ ମନ ହୋ ସାଧୁ ଜନ, ଯାହା ପୁରାଣରେ ଯେ ପ୍ରମାଣ। ନନିଲା, ଯଦି ଆମେ ମଦ ଖାଇକରି ଯଦି ମହାପାପ ଅର୍ଜନ କର୍ମା, ବୋଇଲେ ଚାନ୍ଦାୟଣ ବ୍ରତ ବୋଲିକରି ଗୁଟେ ବ୍ରତ ଅଛି। ସେ ଚାନ୍ଦାୟଣ ବ୍ରତ ଦୁଇଥର ଆମକୁ ପାଳନ କରବାକେ ପଡ଼ବା। ଆଉ ଏକ ବର୍ଷ ପର୍ଯ୍ୟନ୍ତ ଗୁଟେ ପ୍ରହର ଆମେ ଭୋଜନ କରି କରି ଆମକୁ ରହିବାକେ ପଡ଼ବା। ଅରୁଆ ଚାଉଲର ଭାତ। ହଁ, ହଁ। ମୁଇଁ ତ ତିନ୍ ଟାଇମ୍ ନାଇଁ ଖାଇଲେ ମୁଇଁ ଭୋକ ହେଇଯାଉଛି। ଗୁଟେ ପହର ଖାଇକରି ସେ ପାପରୁ ମୁକ୍ତି ପାଏମା। ଯେ ବିଷର ଖାଇଲେ ହେବା କି ନି? ଖାଇବାକେ ବେଲେ ଆଗ ନା ଗୋ, ତୁମକୁ ଯେତେ ଜ୍ଞାନ କଥା କହିଲେ ବି ମୁଡ଼େ ନେଇ ଢୁକୁଛି ନା, ବେଲେ ମତି ଭ୍ରଷ୍ଟ ହେଇଗଲା। ବୋଇଲେ ନାଇଁ ଗୋ, ଏନ୍ତି ଦିନ ବାର ଏନ୍ତି କେନ୍ କେନ୍ ମଦକେ ଯଦି ଆମେ ଔଷଧ ବୋଲିକରି ସେବନ କର୍ମା, ହଁ, ହଁ। ବୋଇଲେ କିଞ୍ଚିତ ମାତ୍ରକେ ଆମକୁ ଦୋଷ ଲାଗିଥାଏ। ଲାଗବା। ଆଉ ସବୁଦିନ ଯଦି ଆମେ ପିମା, ବୋଇଲେ ମହାପାପ ଅର୍ଜନ। ହଁ, ହଁ। ଛୋଟ ଛୋଟ ପେଗ ପିଇଲେ କେନ୍ତା ହେବା? ବୋଇଲେ ସବୁଦିନ କିଞ୍ଚିତ ମାତ୍ରକେ ଔଷଧ ଯେନ୍ତା ସେବନ କରସନ୍, ମା ଦୁର୍ଗା ବି ତ ମଦ ପିଇଥିଲେ ମହିଷାସୁରକେ ମାରବା ପାଇଁ। ମଦଟା ଭଲ୍ କାମ ଲାଗି ବାହାରିଥିଲା, କିନ୍ତୁ ଆଜିକାଲି ଖରାପ କାମରେ ବ୍ୟବହାର ହଉଛି। ତ ଚାନ୍ଦାୟଣ ବ୍ରତ କର୍ମା ଦୁଇଥର ଏବଂ ଏକ ବର୍ଷ ପର୍ଯ୍ୟନ୍ତ ଗୁଟେ ପହର ଭାତ ଖାଇକି ରହିବା। ତାପରେ ସୁନା ପାଇଲେ ମଧ୍ୟ ମହାପାପ, ସୁନା ଚୁରି କଲେ ମଧ୍ୟ ମହାପାପ। ସୁନା ଗୁଟେ ବି ମହାପାପର କଥା। ଯିଏ ଯଦି ସୁବର୍ଣ୍ଣ ଚୋରି କରି ଯଦି ମହାପାପ ଆମେ ଅର୍ଜନ କରିଛୁ, ହଁ, ହଁ। ବୋଇଲେ ଲକ୍ଷ ଥର ବିଷ୍ଣୁ ମନ୍ତ୍ର ଏବଂ ଗାୟତ୍ରୀ ମନ୍ତ୍ରକେ ଜପ କରି କରି ସେ ପାପର ଆମେ ପ୍ରାୟଶ୍ଚିତ ହେମା। ହେମା ଗୋ। ତାପରେ ଗୋ ହତ୍ୟା, ବ୍ରହ୍ମ ହତ୍ୟା, ସୁବର୍ଣ୍ଣ ଚୋରି, ମଦ୍ୟପାନ। ହଁ। ତାପରେ ଆସବା ଗୁରୁ ପତ୍ନୀ ହରଣ। ହଏ ଗୋ। କେବଳ ଗୁରୁ ପତ୍ନୀ ବୋଲି କରି ନୁହେଁ, ପର ସ୍ତ୍ରୀକେ ଯଦି ହରଣ କର୍ମା, ମାକେ ଯଦି ମାତୃ ହରଣ କର୍ମା, ଭଉଣୀ ସାଙ୍ଗେ ଯଦି ପ୍ରେମ ସମ୍ପର୍କ ରଖମା, କି ଗୁରୁଙ୍କର ପତ୍ନୀକୁ ଯଦି ଆମେ ପ୍ରେମ ସମ୍ପର୍କ ରଖମା, ହଁ, ହଁ। ବୋଇଲେ ସେଟା ମଧ୍ୟ ମହାପାପ। ତ ସେଇ ପାପରୁ ଆମେ କେନ୍ତା ପ୍ରାୟଶ୍ଚିତ ହେମା? କେନ୍ତା କରି ଗୋ? ଆଗୋ ଯେ କରଇ ଗୁରୁ ପତ୍ନୀ, ଯେ କରଇ ଗୁରୁ ପତ୍ନୀକୁ ଯେ ରମଣ। ମହାପାପ ସେହୁ ଜନ କରଇ ଅର୍ଜନ। ଗୁରୁ ପତ୍ନୀକୁ ଯିଏ କରଇ ମହାପାପ ସେହୁ ଜନ କରଇ ଅର୍ଜନ। ଆଗୋ ନିଜ ଲିଙ୍ଗକୁ କାଟି ନ କରିବ ବହନ ହୋ ସାଧୁଜନ। ଅଗ୍ନି ପୁରାଣରେ ଯେ ପ୍ରମାଣ। ମାନିଲ ହୋ। ଆମର୍ ଦୁଇଟା ଚିଠି ଲେଖିଛନ୍, ଦୁଇଟା ଚିଠି ଭିତରେ ଗୁଟେ କହମା ବୋଇଲେ ସମୟ ବେଶୀ କମ୍ ଅଛେ ଆମର ପାଖେ। ହଁ। ତାପରେ ଆଜ୍ଞାଙ୍କର ଗୁଟେ ପ୍ରଶ୍ନ, ଏଇଟା ବି ଗୁଟେ ଚିଠି, ତିନିଟା ଚିଠି ଅଛି, ସେ ଚିଠି ମଧ୍ୟରୁ ଗୁଟେ ପ୍ରଶ୍ନ କହମା। ବନ ତୁଳସୀ ବନେ ମଲା, ସୂର୍ଯ୍ୟକେ ଚିହାଲା ଖରା, ମହାଦେବ ବାବାକେ ସାପ ଚାବିଛେ, ଯମ ପଡ଼ିଛେ ଧରା, ଖାଇ କରି କିଏ ମଲା, ନାଇଁ ଖାଇ କରି କିଏ ମଲା? ତିନିଟା ପ୍ରଶ୍ନ ଆଜ୍ଞାଙ୍କର। ମଝିରେ ଯେନ୍ କାଗଜ ଅଛେ, ହେତିଟା କହ। ବନ ତୁଳସୀ ବନେ ମଲା। ବନ ତୁଳସୀ ବନେ ମଲା, ସୂର୍ଯ୍ୟକେ ଚିହାଲା ଖରା, ମହାଦେବ ବାବାକେ ସାପ ଚାବିଛେ, ଯମ ପଡ଼ିଛେ ଧରା। ଏ ସୂର୍ଯ୍ୟକେ ପୁଣି ଖରା ଚିଉଛେ, ଇଛନ୍ ଖରା ଚିଲେ ଦେବା ଯେ। ବୁଝି କରି କହମା। ହଏ, ହଏ। ଶୁଣ ଶୁଣ ଗୋ ମୋର ମହନ, ତ୍ରେତା ଯୁଗ ବିଧାନ। ରାମାୟଣର ସକଥା ଏ ତୁମେ କର ଶ୍ରବଣ। ପିତୃ ସତ୍ୟ ପାଲି ରାମ ଗଲେ ଘୋର ବନକୁ। କର୍ମ ବଲେ ହରି ନେଲା ଦେଖ ସୀତା ମାତାଙ୍କୁ। ବାବୁ ଗୋ। ମାଇ ଗୋ। ବ୍ରହ୍ମାଙ୍କ ଲିଖନ ସମସ୍ତଙ୍କୁ ସମାନ। ବ୍ରହ୍ମାଙ୍କ ଲିଖନ ସମସ୍ତଙ୍କୁ ସମାନ। କର୍ମ ବଲେ ହରି ନେଲା ଦେଖ ସେହି ରାବଣ। ମା ସୀତାଙ୍କର ହଉଛି ଚାରିଟା ଯୁଗରେ ଚାରିଟା ଅବତାର। ହଁ, ହଁ। ସତ୍ୟ ଯୁଗରେ ଲକ୍ଷ୍ମୀ, ତ୍ରେତୟା ଯୁଗରେ ସୀତା, ଦ୍ୱାପର ଯୁଗରେ ରାଧା ଏବଂ କଲି ଯୁଗରେ ବୃନ୍ଦାବତୀ। ବୃନ୍ଦାବତୀ। ବୋଇଲେ ରାବଣ ଯେତେବେଳେ ସୀତା ମାତାଙ୍କୁ ଚୋରି କରି କରି ନେଇଯାଇଛି, ସେଇ ସମୟରେ ବନ ତୁଳସୀ ବନେ ମଲା। ବୋଇଲେ ସୀତାଙ୍କର ଅନ୍ୟ ରୂପ ହଉଛି ତୁଳସୀ କି? ବୋଇଲେ କାନ୍ଦି କାନ୍ଦି ପ୍ରଭୁ ରାମଚନ୍ଦ୍ର ରକ୍ଷା କର, ରକ୍ଷା କର ବୋଲିକରି ସେଇ ତୁଳସୀ ଦେବୀ ବନରେ ଝୁରି ମରୁଛନ୍। ବନ ତୁଳସୀ ବନେ ମଲା, ସୂର୍ଯ୍ୟକେ ଚିହାଲା ଖରା। ଇହାଦେ ଖରା ମାସେ ଖରା ଯେନ୍ତା ସମସ୍ତଙ୍କୁ ଚିହାବା, ସେ ସୂର୍ଯ୍ୟକୁ ପୁଣି ଖରା ଚିହାବା କେ? ତ ରାମଚନ୍ଦ୍ରଙ୍କର ବଂଶ ହଉଛି ସୂର୍ଯ୍ୟ ବଂଶ। ସୂର୍ଯ୍ୟ ବଂଶ। ଆଉ ରଘୁବଂଶ ମଧ୍ୟ କହେସନ୍। ହଁ। ତ ଯଦି ଘରର କୁଲବଧୂ ବହ ଯଦି ଖରାପ କାମ କରବା, ବୋଇଲେ ନିଜର ବଂଶକେ ଧାକ୍ ଆଏସି। ତ ସୀତା ମାତାଙ୍କୁ ଯେତେବେଳେ ରାବଣ ଚୋରି କରିଛେ, ଚୋରେଇ ନେଲେ। ତାଙ୍କର ସୂର୍ଯ୍ୟ ବଂଶକୁ ଆଘାତ ଲାଗିଥିଲା। ଲାଗଲା। ବୋଇଲେ ସୂର୍ଯ୍ୟକୁ ଚିହାଲା ଖରା। ଖରା। ମହାଦେବ ବାବାକେ ସାପ ଚାବିଛେ। ମହାଦେବ ବାବାକେ କାଣା ସାପ ଚାବବା? ତ କେନ୍ ମହାଦେବ ବାବାକେ ସାପ ଚାବିଛେ ଜାଣିଛନ୍? ରାବଣଙ୍କର 18 ଗଣ୍ଡା କୁମରକୁ 1300 ନାତି ବଧ କରି ସାରିଲା ପରେ ଚାର ପାଞ୍ଚ ଲୋକ ମୁଖ୍ୟ ମୁଖ୍ୟ ଲୋକ ଥିଲେ ରାବଣଙ୍କର। ହଁ, ହଁ। ତ ଇହାଦେ ମୋର ରାମଚନ୍ଦ୍ର ସବୁକୁ ମାରୁ ପକାବେ ବଇଲେ ରାବଣ, ଆଉ ତାଙ୍କର ପୁଅକେ ରଣଭୂମିକେ ପଠେଇଛନ୍। ହଁ, ହଁ। ଆଗୋ କ୍ରୋଧେ ଜର ଜର ରାବଣ ଇନ୍ଦ୍ରଜିତ ପେଶିଲେ। ଜିଭେ ଦଶର ମାରିଣ, ନାଗ ଅସ୍ତ୍ର ଶର ମାରିଣ, ମୂର୍ଚ୍ଛାଗତ ସେ କଲେ। ସ୍ୱୟଂ ମହାଦେବଙ୍କର ଅନ୍ୟ ରୂପ ହଉଛେ ଲକ୍ଷ୍ମଣ, ଶ୍ରେଷ୍ଠ ନାଗ ମଧ୍ୟ କୁହାଯାଏସି। ତ ମହାଦେବଙ୍କର ଅରସରୁ ଲକ୍ଷ୍ମଣ ଜନ୍ମ। ତ ମହାଦେବ ବାବାକେ ସାପ ଚାବିଛେ ବେଲେ ନାଗ ଫାଶ ଅସ୍ତ୍ର ଯେତେବେଲେ ଇନ୍ଦ୍ରଜିତ ମାରିଛେ, ରାମ ଏବଂ ଲକ୍ଷ୍ମଣକୁ ନାଗ ଫାଶ ଅସ୍ତ୍ର ପାଇକରି ସେମାନେ ମୂର୍ଚ୍ଛାଗତ ହେଇଯାଇଛନ୍। ମହାଦେବ ବାବାକେ ସାପ ଚାବିଛେ, ଯମ ପଡ଼ିଛେ ଇନ ଧରା। ଯମ ରାଜା ଚିନ୍ତା କରୁଛନ୍, ପ୍ରଭୁ ନାରାୟଣ ତ ଅସୁରକେ ମାରବା ଲାଗି ରାମଚନ୍ଦ୍ର ଲକ୍ଷ୍ମଣ ବେଶ ଧାରଣ କରିଛନ୍। ଯଦି ଇମାନଙ୍କୁ ଯଦି ମୁଇଁ ଯମପୁରକେ ନେବି ବେଲେ ଇ ଅସୁରମାନଙ୍କୁ କିଏ ମାରବା ବୋଲିକରି ଯମ ରାଜା ସେ ଲାଗେ ଚିନ୍ତା କରୁଛନ୍। ହଁ, ହଁ। ବନ ତୁଳସୀ ବନେ ମଲା, ସୂର୍ଯ୍ୟକେ ଚିହାଲା ଖରା, ମହାଦେବ ବାବାକେ ସାପ ଚାବିଛେ, ଯମ ପଡ଼ିଛେ ଧରା। ଧରା। ଏହି ପରି ଜାଣ ସୁଜନେ ପୁରାଣର ବିଧାନ। ଗୀତର ସେ ଶ୍ୟାମ ବନ୍ଧୁ ଆହା।